ພົມມາ ຈະໂລກາ ທິປະຕິ ສະຫຳປະຕິ ກະຕັນຈະລີ ອັນ ທິວາລາ ອາຍາຈາທາ ສັນຕິ ທະສັດຕາ ປາລາຊາ ຄາຊາຕິກາ ເທເສຕຸ ທຳມັງ ອະນຸກຳປິມັງ ປາຊັງ ທ້າວສະຫຳບໍດີພົມ ເປັນບໍລົມໃນພົມມາ ຊົງລິດທິສັກດາ ກວ່າບໍລິສັດທຸກໝູ່ພົມ ນ້ອມຮັບນະມັດສະການ ປະດິດສະຖານໃນທີ່ຊົມ ຄວນແລ້ວຈຶ່ງບັງຄົມ ສຸລິວາດພະສາສະດາ ຂໍພອນອັນປະເສີດ ວ່າລາເລີດມະໂຫລານ ໂປດສັດໃນໂລກາ ກິເລດນ້ອຍກໍຍັງມີ ຂໍອົງພະຈອມປານ ສູ່ທຳມາດອັນຮູ້ຈິງ ໂປດປວງປະຊານີ້ ທ່ານຈົ່ງໂປດສະແດງທຳ ຂໍນິມົນທ່ານເຈົ້າຂ້າ ຜູ້ປີຊາອັນເລີດລ້ຳ ໂປດສະແດງພະສັດຈະທຳ ເທສະນາ ແລະ ວາທີ ເພື່ອໃຫ້ສຳເລັດຜົນ ແກ່ປວງຊົນທັງໝົດນີ້ ສູ່ສຸກະເສີມສີ ສົມດັ່ງເຈຕະນາເທີນ. ກາບຂໍນິມົນຂ້ານ້ອຍທີ່ໃຫ້ທຳມະເປັນທານ. ສາທຸ. ໄດ້ຍິນຢູ່ແລ້ວວ່າບູຊາທິດຫົກ ທິດທັງຫົກນະ. ປຸລະທິມະທິດນີ້ ບູຊາທິດເບື້ອງໜ້າ ຄືໃຜ? ຄືບິດາມານດາ. ທັກຂິນະທິດ ຄືທິດເບື້ອງຂວາ ບູຊາໃຜ? ບູຊາຄູບາອາຈານ. ປະຊິມະທິດ ຄືທິດເບື້ອງຫຼັງ ໃຜ? ບຸດ ພັນລະຍາ ສາມີ. ອຸດຕະລະທິດ ຄືທິດເບື້ອງຊ້າຍ ໄດ້ແກ່ມິດສະຫາຍ. ເຫທິມະທິດ ກໍຄືທິດເບື້ອງລຸ່ມ ໃຜ? ໄດ້ແກ່ບ່າວໄພ ຄົນທຳງານ ຄົນຮັບໃຊ້ເຮົາ. ອຸປະລິມະທິດ ກໍໄດ້ແກ່ທິດເບື້ອງສູງ ທິດຂ້າງເທິງ ໄດ້ແກ່ສະມະນະຊີພາມຜູ້ມີສິນເດ້. ໃນຫົກທິດນີ້ເປັນໜ້າທີ່ຂອງຊາວພຸດກໍແມ່ນ ເປັນໜ້າທີ່ຂອງມະນຸດ ຂອງຍາດຂອງໂຍມທີ່ຈະຕ້ອງໃຄ່ຄວນ ທີ່ຈະຕ້ອງພິນິດພິຈາລະນາຢູ່ທຸກມື້ນະ. ຕື່ນຂຶ້ນມານະ ຕ້ອງພິຈາລະນາວ່າມື້ນີ້ນີ້ເຮົາໄດ້ບູຊາທິດແລ້ວບໍ່ນະ. ເພາະຫຍັງ ມັນເຄີຍມີເນາະ ຄັ້ງພຸດທະການ ພາມ ລູກຊາຍຂອງພາມ ພາມກ່ອນຊິຕາຍ ກ່ອນຊິຕາຍໄປສັ່ງລູກໄວ້ ຕື່ນຂຶ້ນມາໃຫ້ເຈົ້າບູຊາທິດເດີ ເດີຫຼ້າເດີ ເດີລູກເດີ. ລູກຊາຍກໍຈື່ຄວາມພໍ່ຫັ້ນນະ ວ່າບູຊາທິດແລ້ວຊິບໍ່ຕົກຕ່ຳ ກໍບູຊາແຫຼະເນາະ ບູຊາທິດໃຕ້ ທິດເໜືອ ທິດຂ້າງໜ້າ ທິດຂ້າງຫຼັງ ທິດຫຍັງກໍບູຊາທຸກມື້ຫັ້ນນະ. ແຕ່ວ່າພຸດທະເຈົ້ານີ້ເພິ່ນໃຫ້ບູຊາໃນທາງພຸດທະສາສະໜານີ້ ຄືໃຫ້ເບິ່ງທິດເບື້ອງໜ້ານີ້ ປຸຣະທິມະທິດ ຄືບິດາມານດານີ້ ເຮົາໄດ້ເບິ່ງແລ້ວບໍ່ນະ? ໄດ້ໃຫ້ເຂົ້ານ້ຳໂພຊະນະອາຫານ ໄດ້ໃຫ້ການດູແລເບິ່ງແຍງແລ້ວບໍ່? ໄດ້ສະແດງອອກເຖິງຄວາມກະຕັນຍູຮູ້ບຸນຄຸນຂອງພໍ່ຂອງແມ່ແລ້ວບໍ່ນະ? ໄດ້ທຳການດູແລເບິ່ງແຍງ ເຈັບໄຂ້ໄດ້ປ່ວຍໄດ້ເບິ່ງແລ້ວບໍ່? ໄດ້ສຳຫຼວດຕວດຂັນເບິ່ງແລ້ວບໍ່ນະ ວ່າມື້ນີ້ໄດ້ເບິ່ງພໍ່ເບິ່ງແມ່ແລ້ວບໍ່? ເພາະຫຍັງບາງຄົນນີ້ເຮັດດີໆ ກັບບຸກຄົນອື່ນກໍເຮັດດີ ແມ່ນກະທັ່ງເຮັດກັບວັດວາອາຮາມ ກັບຄູບາອາຈານເຮັດດີໆ ແຕ່ວ່າເຮັດກັບພໍ່ກັບແມ່ ນີ້ລາວອອກປາກເອງເດ້ ກັບຄູບາອາຈານ ກັບບຸກຄົນອື່ນ ຈັກເປັນຫຍັງຂ້ອຍບໍ່ມີອະຄະຕິນະ ແຕ່ກັບພໍ່ກັບແມ່ນີ້ຂ້ອຍມີອະຄະຕິ ຄັນກັບເຈົ້າກັບແມ່ນີ້ຂ້ອຍມີອະຄະຕິ. ໂອ້ຍ ເຮົາເບິ່ງລາວເຮັດນຳວັດນຳວານີ້ ຍ້ອງແລ້ວຍ້ອງອີກ ເຫັນແລ້ວກໍຍ້ອງແລ້ວຍ້ອງອີກເນາະ ທັງນົບທັງກາບ ທັງເວລາໃຫ້ສິ່ງຂອງໃຫ້ ແຕ່ວ່າເວລາພໍ່ແມ່ເຈັບໄຂ້ໄດ້ປ່ວຍ ເວລາພໍ່ແມ່ຈຳເປັນໃນທຸລະກິດການງານ ໃຫ້ການອຸປະຖຳອຸປະຖາກຊ່ວຍເຫຼືອບໍ່ເຕັມທີ່. ອັນນີ້ກໍເປັນຄວາມສັງເວດສະຫຼົດໃຈເດ້ ສະຫຼົດໃຈ. ມີແມ່ອອກຜູ້ໜຶ່ງ ເປັນບຸກຄົນທີ່ຮັ່ງມີເປັນດີ ຮັ່ງມີດີໄດ້ເນາະ ແທບຊິວ່າເປັນຕະກູນທີ່ຮັ່ງມີ ແຕ່ພໍຢູ່ມາວັນໜຶ່ງເນາະ ໄປເອົາລູກເອົາເມຍ ໄປເອົາລູກເອົາຜົວ ສ້າງຄອບສ້າງຄົວແລ້ວ ພໍ່ແມ່ນີ້ກໍຮັກແພງ ມີລູກຫ້າຫົກຄົນ ກໍຮັກແພງນີ້ລະ ລູກສາວກົກນີ້ກວ່າໝູ່ ຮັກແພງເພິ່ນຜູ້ນີ້ກວ່າໝູ່ ມີຫຍັງກໍໃຫ້ເພິ່ນຜູ້ນີ້ ຊັບສິນສົມບັດ ເປັນໄຮ່ນາ ເປັນຊັບສິນສົມບັດ ແທບຊິວ່າໄດ້ທຸກຄົນຢູ່ ແຕ່ວ່າບຸກຄົນຜູ້ນີ້ຊິໄດ້ຫຼາຍກວ່າໝູ່ ໄດ້ຫຼາຍກວ່າໝູ່. ແຕ່ພໍເຖິງວັນເວລາຜ່ານໄປ ໂລກໄພສັງຂານ ໂລກໄພໄຂ້ເຈັບບຽດບຽນ ຜູ້ເປັນແມ່ນີ້ກໍລົ້ມປ່ວຍໄປ. ແຕ່ວ່າຜູ້ເປັນລູກນີ້ ຊິເຮັດສ່ຳພໍ່ກັບແມ່ເຮັດນຳນີ້ ບໍ່ແມ່ນເດ້ ບໍ່ໄດ້ເຮັດນະ ບໍ່ໄດ້ເຮັດເທົ່າທີ່ພໍ່ແມ່ເຮັດນຳ. ແຕ່ເວລາຢູ່ປົກກະຕິນີ້ ພໍ່ແມ່ນີ້ຮັກແພງກວ່າຄົນທັງຫຼາຍ ກໍຊິຮັກແພງສ່ຳກັນຢູ່ ແຕ່ວ່າຊັບສິນສົມບັດນີ້ ໃຫ້ເພິ່ນຜູ້ນີ້ຫຼາຍກວ່າໝູ່ ໃຫ້ເພິ່ນຜູ້ນີ້ຫຼາຍກວ່າໝູ່ ຊິເພາະເຫດໃດກໍບໍ່ແມ່ນ ກໍເລີຍຕັດສິນໃຈວ່າໃຫ້ເພາະຮັກແພງແຫຼະເນາະ ຫຼາຍກວ່າໝູ່ ກໍຊິຄິດວ່າຫວັງເພິ່ງພາອາໄສ ຫວັງຢູ່ນຳຫັ້ນແຫຼະ ຈັ່ງວ່າແບ່ງຊັບໃຫ້ຫຼາຍກວ່າໝູ່. ພໍເຖິງພໍ່ແມ່ເຈັບໄຂ້ໄດ້ປ່ວຍ ລົ້ມປ່ວຍໄປແລ້ວ ບັດນີ້ໄປໂຮງພະຍາບານ ໄປໂຮງພະຍາບານ ອ່ານວ່າຊິບໍ່ລອດແລ້ວ ລູກສາວນີ້ມີລົດແມ່ໃຫຍ່ ມີລົດຢູ່ຄັນໜຶ່ງ ບໍ່ຍອມແກ່ແມ່ມາເດ້ ບໍ່ຍອມແກ່ແມ່ມາແຕ່ໂຮງພະຍາບານຫັ້ນນະ. ຢ້ານຫຍັງ? ຢ້ານແມ່ຕາຍໃສ່ລົດ. ເບິ່ງດູ ມັນໜ້າສະຫຼົດສັງເວດໃຈສ່ຳໃດ. ຍອມເສຍເງິນຈ້າງລົດໂຮງໝໍນັ້ນ ແກ່ແມ່ມາເຮືອນນະ ຢ້ານແມ່ຕາຍໃສ່ລົດ. ງ່າຍຊະ ເບິ່ງແມ່ ມັນຂີ້ໂຫດສາມານໂຕເດ້ຄົນເຮົາ ຢ້ານແມ່ຕາຍໃສ່ລົດ. ບັດເງິນຈ້າງລົດກໍບໍ່ແມ່ນເງິນລາວເດ້ ເງິນພໍ່ນະ ເງິນພໍ່ເງິນລູກເຕົ້າຄົນອື່ນຈ້າງ. ລາວນະເປັນແຕ່ພຽງໄປບອກ ໄປ ໄປຫາລົດນະ ຈະຂົນແມ່ ແກ່ແມ່ມາຕາຍຢູ່ເຮືອນນະ. ກໍລາວຊິຟ້າວໄປຫາ ກໍຢ້ານລາວຢ້ານໄດ້ເອົາລົດລາວນັ້ນລະແກ່ນະ. ນີ້ມັນສົມຄວນບໍ່? ມັນບໍ່ສົມຄວນ ອາດຕະມາວ່າບໍ່ສົມຄວນ ມັນບໍ່ສົມເຫດສົມຜົນນະ. ແທນທີ່ແຮ່ງເປັນສິລິມົງຄຸນແຫຼະເນາະ ຄັນແມ່ຊິມາຕາຍໃສ່ລົດຫັ້ນນະ ແຮ່ງດີແລ້ວ ຂີ່ລົດມາ ຊື້ລົດມາ ບໍ່ຈັກໄດ້ໃຊ້ໄດ້ສອຍ ບັດເຖິງວັນສຸດທ້າຍ ແມ່ລົ້ມເສຍຫາຍຕາຍເສຍຈາກ ຍັງໄດ້ຕາຍໃສ່ລົດເຮົາອີກນີ້ ມັນຊິເປັນບຸນສ່ຳໃດນະ ຫາທີ່ປຽບປະມານບໍ່ໄດ້ແລ້ວວ່າ. ຈາກທີ່ເປັນຄົນຮັ່ງມີເປັນດີ ຢູ່ດີມີສຸກແລ້ວ ພໍວັນເວລາມື້ນັ້ນຜ່ານໄປ ກໍຄ່ອຍໆທຸກຍາກລຳບາກໄປເດ້ ທຸກຍາກລຳບາກໄປ ຫາພໍໄດ້ກໍບໍ່ໄດ້ ຫາພໍມີກໍບໍ່ມີ ຊີວິດກໍລົ້ມຈົມໄປ. ປັດຈຸບັນນີ້ກໍກາຍເປັນບຸກຄົນທຳມະດາ ທຳມະດາ ແທບຊິວ່າບໍ່ມີນະ. ນີ້ວິບາກກຳນີ້ມັນໃຫ້ຜົນໄວ ໃຫ້ຜົນໄວ ເຮັດກັບພໍ່ກັບແມ່ ເຮັດກັບຜູ້ມີພະຄຸນ. ສັງກະລີອາດຕະມາມາເວົ້າສູ່ຟັງ ໂອ້ ອາຈານເອີຍ ຂ້ານ້ອຍນີ້ກໍເຊື່ອຢູ່ວ່າບາບມີບຸນມີ ເຊື່ອຢູ່ວ່າຜົນກຳຊິໃຫ້ຜົນ ແຕ່ວ່າບໍ່ເຊື່ອວ່າຜົນກຳຊິໃຫ້ຜົນໄວປານນີ້. ຂ້ານ້ອຍເຊື່ອຢູ່ ເພາະວ່າລາວເຄີຍບວດເນາະ 3-4 ພັນສາ ເຄີຍກະຄຸກຄີນຳວັດນຳວານະ ສັງກະລີ. ແຕ່ຂ້ານ້ອຍກໍບໍ່ເຊື່ອວ່າຜົນກຳນີ້ຊິໃຫ້ຜົນໄວ ບໍ່ຄິດວ່າຊິໃຫ້ຜົນໄວປານນີ້ ລາວວ່າ. ຄິດຢູ່ ຄິດວ່າຊິໃຫ້ຜົນເວລາໄດ້ລູກໄດ້ເຕົ້າ ເວລາມີລູກເຕົ້າລູກຫຼານຈັ່ງຊິໃຫ້ຜົນນະ. ເພາະຫຍັງ? ເພາະບຸກຄົນນັ້ນນະ ເປັນລູກສາວຫຼ້າເນາະ. ນີ້ແຫຼະ ເອົາແຕ່ພື້ນເຂົານີ້ລະມາເວົ້າ ແມ່ໃຫຍ່ເອີຍ. ບໍ່ໄດ້ເວົ້າ ເວົ້າເປັນອຸທາຫອນເດີ ເວົ້າເປັນ ຢ່າໄປຕິວ່າ ໂອ້ຍ ຍາຄູຄືມັກນິນທາບຸກຄົນອື່ນ ເວົ້າເປັນອຸທາຫອນສອນໃຈ. ເພາະຫຍັງ? ໃນຄັ້ງພຸດທະການ ກໍເລື່ອງລາວທີ່ເກີດຂຶ້ນຈາກຄົນນີ້ແຫຼະ ຈາກມະນຸດເຮົານີ້ແຫຼະ ຈາກຕາສີຕາສາ ຍາຍມີຍາຍມານີ້ແຫຼະ ຈາກຜົນການກະທຳຂອງຄົນນີ້ເດ້ ເພິ່ນເອົາມາເວົ້າ ເອົາມາບັນທຶກໄວ້ ໃຫ້ເຮົາໄດ້ເອົານຳມາປຽບທຽບ ສົມມຸດໃຫ້ເຫັນ ບຸກຄົນເຮັດແນວນີ້ແນວນີ້ ໄດ້ຮັບຜົນກຳແນວນີ້ແນວນີ້ເດີນະ. ກໍເລື່ອງລາວມາຈາກເຫດການປັດຈຸບັນ ເຫດການທີ່ຄົນເຮັດນີ້ແຫຼະ. ເຮົາຊິເຫັນໃນປັດຈຸບັນນະ ສັງເກດເບິ່ງນະ ກໍໄດ້ທຳມະ ໄດ້ຂໍ້ຄິດຢູ່ດອກ. ລູກສາວຫຼ້າ ທຳມະດາເນາະ ລູກສາວຫຼ້າ ລູກສາວຫຼ້ານີ້ຕ້ອງຢູ່ນຳແມ່ເນາະ ບໍ່ລູກສາວຫຼ້າກໍລູກສາວກົກນະ ຢູ່ນຳແມ່ນະ. ແຕ່ວ່າແມ່ອອກອັນນີ້ນີ້ ລາວໄດ້ຜົວ ລາວໄດ້ຜົວແລ້ວເປັນຈັ່ງໃດແມ່ໃຫຍ່? ຄ້າຂາຍຫງາຍມື ຢູ່ນຳພໍ່ນຳແມ່ ເປັນຄົນຂີ້ລັກແມ່ໃຫຍ່ ເປັນຄົນຂີ້ລັກ ລັກເອົາເງິນນະນະ ລັກເອົາເງິນໃນອັນກະຕ່ານະ ກະຕ່າຂາຍເຄື່ອງຂາຍຂອງຫັ້ນນະ ມັນຊິໄດ້ກຳໄລຫຼາຍປານໃດເນາະ ຂອງແຕ່ລະຢ່າງ. ລັກເອົາເງິນມື້ເລັກມື້ນ້ອຍ ສະສົມໄປ ລັກມື້ເລັກມື້ນ້ອຍ ຂາຍຂອງ ຈົນພໍ່ແມ່ນີ້ສັງເກດໄດ້ວ່າ ລູກສາວເຈົ້າຂອງນີ້ລັກເງິນເຈົ້າຂອງນະ ຕິດກ້ອງວົງຈອນ ຕິດກ້ອງວົງຈອນໄວ້ ກໍເຫັນແລ້ວເນາະ ພຶດຕິກຳຂອງລູກສາວເຈົ້າຂອງ ເອົາເງິນເອົາຄຳ ເຫັນກໍເຮັດຈັ່ງໃດ ມັນລູກເຈົ້າຂອງ ຊິໄປແຈ້ງຕຳຫຼວດມາຈັບກໍບໍ່ແມ່ນຕິເນາະ ຊິໄປບອກມັນກໍບໍ່ຍອມຮັບເດ້ ກໍເຮັດຈັ່ງໃດບາດນີ້? ເອົ້າ ຕັດບັນຫາໄປ ເອົາລູກອອກເຮືອນອອກຊານໄປ ຊັບສິນສົມບັດເຮົາກໍມີຫຼາຍຢູ່ ໃຫ້ລູກໃຫ້ເຕົ້າ ມັນໄດ້ຜົວແລ້ວ ໄດ້ລູກພ້ອມ ໄປຢູ່ເຮືອນຫຼັງໜຶ່ງອີກ ກໍເອົາລູກສາວຫຼ້ານີ້ອອກເຮືອນ ເອົາອອກເຮືອນໄປຕັ້ງຮ້ານຂາຍ ເຈົ້າຂອງຮັບຜິດຊອບເຈົ້າຂອງເອງ. ຊັບສິນສົມບັດທີ່ພໍ່ແມ່ແບ່ງໃຫ້ນີ້ບໍ່ໄດ້ໜ້ອຍເນາະ ເຮືອນພໍ່ແມ່ກໍເອົາໃຫ້ ຊັບສິນສົມບັດ ເງິນໄປຕັ້ງທຶນພໍ່ແມ່ກໍຫາໃຫ້. ຊີວິດນີ້ອາດຊິຄິດວ່າຊິບໍ່ທຸກພຸ້ນລະ ເຮົາເບິ່ງພຶດຕິກຳ ກໍຈະໄປປຽບທຽບກັບບຸກຄົນອື່ນເນາະ ພໍຍັງພໍໄດ້ທຳມາຄ້າຂາຍຢູ່ ພໍມີມືມີຕີນ ມີຊ່ອງທາງ ມີຄົນຊວນຢູ່ຫັ້ນນະ ມີມູນເກົ່າຢູ່ຫັ້ນນະ. ແຕ່ວ່າຜົນກຳການກະທຳນີ້ ໂອ້ ມັນໃຫ້ຜົນ ມັນໃຫ້ຜົນເວລາໄປຢູ່ເຮືອນເຈົ້າຂອງເອງ ໄປເປັນຄອບເປັນຄົວເຈົ້າຂອງເອງ ໄປຢູ່ກັບຜົວ ຢູ່ກັບລູກ ສອງຄົນ ສາມຄົນ ຈາກທີ່ເຄີຍໃຊ້ຊີວິດຄ້າຂາຍຢູ່ນຳພໍ່ນຳແມ່ ລັກເງິນພໍ່ເງິນແມ່ໄປແຕ່ລະມື້ ບໍ່ອຶດເງິນໃຊ້ເນາະ ໃຊ້ເງິນຟຸມເຟືອຍໄປ. ພໍໄປເປັນຄອບເປັນຄົວເຈົ້າຂອງ ຄ້າຂາຍໄປ ກໍເປັນຈັ່ງໃດບາດນີ້? ກຳມັນໃຫ້ຜົນ ກຳມັນໃຫ້ຜົນເປັນຈັ່ງໃດ? ລູກເຕົ້າກໍເຈັບໄຂ້ໄດ້ປ່ວຍ ພໍລູກເຕົ້າເຈົ້າຂອງເຈັບໄຂ້ໄດ້ປ່ວຍແລ້ວ ເຊົາແລ້ວກໍມາເຈົ້າຂອງອີກ ເຈົ້າຂອງກໍເຈັບໄຂ້ໄດ້ປ່ວຍ ລົ້ມປ່ວຍໄປ ບໍ່ພໍຊິໄດ້ເຮັດໄດ້ຫາ. ຊ້ຳໄປກວ່ານັ້ນອີກບາດນີ້ ບຸກຄົນອື່ນ ມິດທີ່ບໍ່ດີນະ ກໍມາຊວນໄປຄ້າໄປຂາຍ ຊວນໄປຄ້າໄປຂາຍໃນທາງທີ່ຜິດກົດໝາຍແດ່ ຊວນໄປຄ້າໄປຂາຍໃນທາງທີ່ຫຼຸບຈົມຫັ້ນແຫຼະ. ເຈົ້າຂອງກໍມີຢູ່ເງິນ ແຕ່ມັນມີບໍ່ຫຼາຍ ກໍໄປກູ້ໄປຢືມ ຢືມເງິນຂີ້ດອກ ກໍຄືຊິໄດ້ຊິດີ ກໍເປັນໜີ້ເປັນສິນໄປ. ລູກຜົວ ລູກເມຍ ຜົວກໍບໍ່ຮູ້ ພໍ່ແມ່ກໍບໍ່ຮູ້ນະ ເພາະຫຍັງ? ເຊື່ອໝູ່ ກໍໄປກູ້ໄປຢືມ ເປັນໜີ້ເປັນສິນໄປ. ຈາກທີ່ເປັນລູກເສດຖີ ຈາກທີ່ເປັນລູກແມ່ຄ້າ ຈາກທີ່ເປັນລູກບໍ່ທຸກຍາກລຳບາກ ກາຍເປັນບຸກຄົນທີ່ມີໜີ້ມີສິນ ກາຍເປັນບຸກຄົນທີ່ມີໂລກມີໄພ ກາຍເປັນບຸກຄົນທີ່ຜົວກໍບໍ່ໄວ້ເນື້ອເຊື່ອໃຈ ຂາດຄວາມໄວ້ເນື້ອເຊື່ອໃຈ. ເພາະຫຍັງ? ເພາະເຮົາເຮັດໂດຍພະລະການ ໄປຢືມເງິນຢືມຄຳລູກ ຜົວກໍບໍ່ຮູ້ນຳ ກໍຂາດຄວາມບໍ່ໄວ້ເນື້ອເຊື່ອໃຈນະ. ນີ້ອາດຕະມາວ່າຜົນກຳມັນໃຫ້ຜົນໄວ ຈັ່ງວ່າພໍ່ອອກເຫັນພຶດຕິກຳຕັ້ງແຕ່ຕົ້ນຈົນເຖິງປັດຈຸບັນ ມາເລົ່າສູ່ຟັງຕັ້ງແຕ່ຕົ້ນຈົນເຖິງປັດຈຸບັນ ຈຶ່ງວ່າ ຂ້ານ້ອຍກໍເຊື່ອຢູ່ວ່າຜົນກຳນີ້ຊິໃຫ້ຜົນ ລາວວ່າ ແຕ່ວ່າບໍ່ເຊື່ອວ່າມັນຊິໃຫ້ຜົນໄວປານນີ້ ນີ້ ບໍ່ເຊື່ອວ່າຊິໃຫ້ຜົນໄວປານນີ້. ກົດແຫ່ງກຳນຳໄປໃນຊາດນີ້ ບາງທີກໍຊາດໜ້າມາໃຫ້ຜົນ ອາດນານວັນຫຼາຍຊາດຈຶ່ງໃຫ້ຜົນ. ແຕ່ທັງເບິດທັງມວນນັ້ນ ຜົນກຳກໍຍັງຢູ່ຫັ້ນແຫຼະ ເຖິງແມ່ນຊິບໍ່ໃຫ້ຜົນໃນຊາດນີ້ ຊາດໜ້າກໍໃຫ້ຜົນແນ່ນອນ ຊາດໜ້າບໍ່ໃຫ້ຜົນ ຊາດຕໍ່ໆໄປກໍໃຫ້ຜົນແນ່ນອນ ຍັງມີຢູ່ໃນຫັ້ນ ວ່າງ່າຍໆຊະ. ເຮັດຈັ່ງໃດຈັ່ງຊິບັ່ນທອນບາບກຳເຫຼົ່ານັ້ນໃຫ້ເບິດໄປ ເຖິງບໍ່ເບິດກໍໃຫ້ເບົາບາງ ທຸເລົາເບົາບາງໄປ. ເພິ່ນໃຫ້ໝັ່ນສ້າງບາລະມີ ໝັ່ນຊຳລະລ້າງຈິດໃຈຂອງຕົນເອງໃຫ້ຂາວສະອາດນະ. ການສ້າງນ້ຳກະທຳບຸນ ການໃຫ້ທານ ອັນນີ້ເປັນການສ້າງບາລະມີ ເປັນການສັ່ງສົມບຸນ ເກີດພົບໃດຊາດໃດບໍ່ທຸກບໍ່ຍາກ ບໍ່ລຳບາກຂັດສົນນະ. ແຕ່ວ່າຊິຊະລ້າງບາບກຳເຫຼົ່ານີ້ ຕ້ອງມານີ້ແຫຼະ ຕ້ອງມາຈຳສິນ ຕ້ອງມາພາວະນາ ເດີນຈົງກົມ ນັ່ງສະມາທິພາວະນາ ເຮັດໃຫ້ມັນສູງຂຶ້ນໄປອີກ ວ່າງ່າຍໆຊະ ມັນຈັ່ງຊິທຳໃຫ້ວິບາກກຳທີ່ເຮົາເຮັດເຮົາທຳນີ້ ທຸເລົາເບົາບາງໄປ ບໍ່ໃຫ້ຜົນ ບໍ່ສົ່ງຜົນ ເຖິງແມ່ນຊິໃຫ້ຜົນກໍສົ່ງຜົນຊ້ານະ ບາງເທື່ອອາດຊິບໍ່ສົ່ງຜົນເລີຍ. ເພາະຫຍັງ? ຄືຢ່າງເຊັ່ນ ພະອົງຄຸລິມານຈັ່ງຊີ້ເນາະ ຂ້າຄົນເປັນເທົ່າໃດພັນຄົນນີ້ນະ ວິບາກກຳກໍສົ່ງຜົນເລັກໆນ້ອຍໆ. ເພາະຫຍັງ? ເພາະເພິ່ນບັນລຸແລ້ວເນາະ ເພິ່ນທຳຈິດໃຈໃຫ້ເບິດກິເລດແລ້ວນະ ບໍ່ມີກິເລດ ບໍ່ມີກິເລດຕັນຫາແລ້ວ ເປັນບຸກຄົນທີ່ຂາວສະອາດແລ້ວນະ. ວິບາກກຳຕົວນັ້ນກໍເປັນອະໂຫສິກຳ ໃຫ້ຜົນກໍໃຫ້ຜົນພຽງເລັກໆນ້ອຍໆນະ. ນີ້ ນີ້ການມາພາວະນາ ການມາຈຳສິນ ການມາຈະເລີນພາວະນາ ເດີນຈົງກົມ ນັ່ງສະມາທິນີ້ ເບິ່ງລົມຫາຍໃຈນີ້ ບໍ່ແມ່ນເລື່ອງເຮັດຫຼິ້ນນີ້ນະ ເປັນເລື່ອງທີ່ສູງຂຶ້ນໄປ ສູງກວ່າທານ ສູງກວ່າອະນຸເຄາະສົງເຄາະບຸກຄົນອື່ນ ສູງກວ່າເຮັດບຸນໃນສິ່ງເຫຼົ່າອື່ນຫັ້ນນະ. ທີ່ຈັ່ງວ່າເຮົາມາເຮັດແນວນີ້ ມັນດີຢູ່ນະ. ນີ້ແຫຼະຄືວ່າຜົນກຳ ຜົນກຳທີ່ອາດຕະມາໃຫ້ຊີ້ແຈງມາ ການເຮັດກຳກັບພໍ່ກັບແມ່ນີ້ ມັນໃຫ້ຜົນໄວ ມັນສົ່ງຜົນໄວ. ການເຮັດບຸນກັບພໍ່ກັບແມ່ກະໃຫ້ຜົນໄວຄືກັນ ສົ່ງຜົນໄວຄືກັນເດີ. ປຸຣະທິມະທິດນີ້ຄືທິດເບື້ອງໜ້າ ໄດ້ແກ່ບິດາມານດາຜູ້ມີພະຄຸນ. ເຮົາຕື່ນມານີ້ຄວນເຮັດຄວນທຳເດີ ໃຫ້ການດູແລເບິ່ງແຍງ ຕອບບຸນແທນຄຸນພໍ່ແມ່ ເຮັດຈົນກວ່າຊີວິດຈະເຖິງທີ່ສຸດພຸ້ນລະ ເຮັດຈົນກວ່າຊິຕາຍຈາກໂລກນີ້ໄປຫັ້ນນະ. ເພິ່ນຍັງຂຽນວ່າອີ່ຫຍັງ ບຸດນັ້ນເປັນລູກໜີ້ບິດາມານດາ ເພິ່ນໄດ້ລ້ຽງໄດ້ຫາອຸປະຖຳໃຫ້ໃຫຍ່ ເຮົາຕ້ອງເອົາໃຈໃສ່ສະໜອງບຸນຄຸນ ທີ່ພໍ່ແມ່ອຸດໜູນປ້ອນເຂົ້າປ້ອນນ້ຳ ທ່ານໄດ້ສອນໄດ້ຫ້າມຈາກຊົ່ວເປັນດີ ຈະມີເຂົ້າຂອງແນວໃດທຸກຢ່າງ ໄດ້ເກີດມາຢ່າງເຫັນຟ້າເຫັນດິນມາ ຕ້ອງກິນນ້ຳຕາທັງເຂົ້າ ຕັ້ງແຕ່ເພິ່ນໄດ້ເຝົ້າອຸ້ມທ້ອງຄອງຄອຍ ໃຫຍ່ມາໃຫ້ຮູ້ເລື່ອງບຸບພະກາລີ ຕອບສະໜອງຄວາມດີກະຕັນຍູເພິ່ນໄວ້ ຍອມຕົນເປັນຄົນໃຊ້ບິດາມານດາ. ອາດຕະມາມັກໂຕນີ້ ຄັນໄດ້ປູໄດ້ປາ ເງິນຄຳຜາພອນນີ້ນະ ມັນເວົ້າເລື່ອງຄວາມຄຸ້ນເຄີຍ ເວົ້າເລື່ອງຄວາມຜູກພັນນະ. ຄັນໄດ້ປູໄດ້ປາ ເງິນຄຳຜາພອນ ຄັນໄດ້ຊີ້ນໄດ້ຕອນແຈກໃຫ້ເພິ່ນກິນ ແບ່ງໃຫ້ເພິ່ນກິນນະ. ສອນໃຫ້ຮັກສາສິນເຂົ້າວັດຟັງເທດ ໂອ້ ໂຕນີ້ກໍມັກແຮງ. ສອນໃຫ້ຮັກສາສິນເຂົ້າວັດຟັງເທດ ຍາມພໍ່ແມ່ມີເຫດທຸລະການງານ ເຮົາຕ້ອງບໍລິຫານຊ່ວຍທຳຊ່ວຍສ້າງ ປະພຶດຕິຕາມຕົວຢ່າງບິດາມານດານະ. ເມື່ອເພິ່ນມໍລະນາ ທຳບຸນສົ່ງໃຫ້ ອັນນີ້ຈັ່ງແມ່ນວ່າໄດ້ທຳກະຕັນຍູ. ຄັນມາຟັງເຖິງຈຸດນີ້ວ່າ ເມື່ອເພິ່ນມໍລະນາ ທຳບຸນສົ່ງໃຫ້ ອັນນີ້ຈັ່ງແມ່ນວ່າໄດ້ທຳກະຕັນຍູ. ກໍໝາຍເຖິງວ່າຕອບບຸນແທນຄຸນພໍ່ແມ່ນີ້ບໍ່ສິ້ນສຸດເນາະ ຈົນກວ່າຕາຍຈາກໂລກນີ້ໄປເດ້. ຈັ່ງວ່າບໍ່ເຫັນວ່າເຮົາທຳບຸນຕະຫຼອດ ທຳບຸນຕະຫຼອດນະ ອຸທິດບຸນສ່ວນກຸສົນໃຫ້ພໍ່ແມ່ ເຮັດຈົນເຈົ້າຂອງມໍລະນະພາບຕາຍຈາກໂລກນີ້ໄປ. ເຮັດຫຍັງວ່າການຕອບບຸນແທນຄຸນພໍ່ແມ່ບໍ່ສິ້ນສຸດເນາະ ບໍ່ສິ້ນສຸດ. ປະການທີສອງຄືທັກຂິນະທິດ ທັກຂິນະທິດ ທິດເບື້ອງຂວາ ໄດ້ແກ່ຄູບາອາຈານ ຜູ້ສອນສັ່ງ. ໂອ້ຍ ຄັນເວົ້າເລື່ອງບຸນເລື່ອງຄຸນ ຄູບາອາຈານນີ້ ມັນບໍ່ເລິກເຊິ່ງປານໃດ ຖ້າເຮົາບໍ່ໄດ້ເຮັດນຳທຳຕາມ. ຖ້າເຮົາໄດ້ເຮັດນຳທຳຕາມນີ້ ແມ່ນບໍ່ໄປບອກ ແມ່ນບໍ່ໄປບັງຄັບ ມັນເຫັນເອງ ແມ່ນຫຍັງ ເຫັນບຸນເຫັນຄຸນເອງ. ສ່ຳເປັນໜັງສຽນໜັງສືນີ້ ຖ້າເຮົາຄິດຍ້ອນກັບໄປ ວ່າເປັນໜັງສືຍ້ອນໃຜ ເປັນໜັງສືຍ້ອນຄູຄົນໃດ ຍ້ອນອາຈານຄົນໃດນີ້ ກໍຍັງມອງເຫັນຄຸນ ບໍ່ແມ່ນທຳມະດາແລ້ວນະ. ສ່ຳຮູ້ຈັກ ກ ໄກ່ ຂ ໄຂ່ເດ້ ສ່ຳຮູ້ຈັກອ່ານອອກຂຽນເປັນ ສ່ຳຮູ້ຈັກຂອງທຳມະດາ ທຳມະດາຂອງໂລກໆເຮົານີ້ນະ ກໍຍັງມອງເຫັນຄຸນຄູບາອາຈານບໍ່ໜ້ອຍແລ້ວນະ. ຊິພາສາອີ່ຫຍັງເນາະ ຄູບາອາຈານຜູ້ເພິ່ນມີຄຸນນະທຳ ຜູ້ເພິ່ນມີຄວາມຮູ້ຄວາມເຂົ້າໃຈໃນຫຼັກທຳຄຳສອນຂອງພຸດທະເຈົ້າ ນຳມາບອກ ນຳມາກ່າວ ນຳມາຊີ້ແຈງສະແດງໄຂ ນຳມາກະທຳໃຫ້ເຮົາເບິ່ງ ນຳມາພາເຮົາເຮັດນີ້ນະ ເຮົາຊິມີຄວາມກະຕັນຍູຕໍ່ຄູບາອາຈານໜ້ອຍຫຼາຍປານໃດນີ້ ມັນຫາປະມານບໍ່ໄດ້. ແມ່ນເຮົາບໍ່ໄປລຽກຮ້ອງ ແມ່ນຄູບາອາຈານບໍ່ໄປລຽກຮ້ອງ ແມ່ນເຮົາບໍ່ມີຜູ້ໃດມາບອກ ມັນກໍຄິດໄດ້ເອງ. ບຸນຄຸນຄູບາອາຈານ ຖ້າເຮົາລົງມືກະທຳຕາມເພິ່ນ ເພິ່ນບອກ ເພິ່ນເວົ້າ ເພິ່ນກ່າວນະ. ນີ້ຄືຢ່າງເຊັ່ນຢູ່ໃນສະຖານທີ່ໝ່ອງນີ້ ຍາທ່ານເພິ່ນບໍ່ເນັ້ນເລື່ອງເວົ້າປານໃດດອກ ເລື່ອງເທດເລື່ອງຫຍັງນີ້ແທບຊິ ເພິ່ນບໍ່ເນັ້ນ ວ່າງ່າຍໆຊະ ບໍ່ສະແດງ ແຕ່ເພິ່ນຊິທຳໃຫ້ເບິ່ງ ແຕ່ເພິ່ນຊິເຮັດໃຫ້ເບິ່ງ ເພິ່ນຊິພາເຮັດ ເພິ່ນຊິພາທຳນີ້ຫຼາຍກວ່າ ພາສ້າງນີ້ຫຼາຍກວ່າ ພາພາວະນາຫຼາຍກວ່າ ພາລົງມືກະທຳນີ້ຫຼາຍກວ່ານະ. ຢູ່ນີ້ນີ້ອາດຕະມາເຊື່ອເລີຍນະ. ບາງຄົນນີ້ໄປເວົ້າຕຳໜິເພິ່ນ ຈົນແມ່ອອກໄປຖາມວ່າ ຍາຄູ ຍາຄູກໍເຄີຍຕຳໜິຍາທ່ານຢູ່ບໍ່? ຊິໄປຕຳໜິເພິ່ນອີ່ຫຍັງບໍ່? ໂອ້ ຈັກແຫຼະ ຂ້ານ້ອຍໂລດ ເຫັນຍາຄູຍາທ່ານ ເຫັນຄູບາອາຈານບາງຮູບບາງອົງ ຕຳໜິເພິ່ນ ບໍ່ມັກເພິ່ນແນວນັ້ນແນວນີ້. ໂອ້ຍ ກໍຢ່າເພິ່ນແລ້ວ ບໍ່ແມ່ນຂ້ອຍວ່າ. ດີຄືກັນ ເພິ່ນວ່າ ເຂົາເຈົ້າບໍ່ເປັນແນວນັ້ນກໍດີຄືກັນ ຂ້ອຍຈັ່ງຊິໄດ້ສັດທາ ວ່າໄປຊັ້ນເດ້. ຊິໄປຕຳໜິເພິ່ນຈັ່ງໃດນະ? ແຕ່ອາດຕະມາກໍເຄີຍໄດ້ຍິນເນາະ ຍາທ່ານເປັນແນວນັ້ນ ຍາທ່ານເປັນແນວນີ້ ເພິ່ນພາເຮັດແນວນັ້ນ ເພິ່ນພາເຮັດແນວນີ້. ໂອ້ຍເນາະ ເຈົ້າຜູ້ເວົ້າຫັ້ນ ແນວນັ້ນດີ ແນວນີ້ດີ ແຕ່ເບິ່ງພຶດຕິກຳການກະທຳ ການສະແດງອອກ ມັນບໍ່ໄດ້ເປັນຢ້ຽງຢ່າງໃຫ້ກັບຍາດກັບໂຍມນະ. ຄຳເວົ້ານະມັນສວຍຫຼູຢູ່ແມ່ໃຫຍ່ ຄຳເວົ້ານະມັນດີ ມັນເດັ່ນ ມັນເລີດເລີດປະເສີດສີ ສາກໜ້າມັນຄືນະ ແຕ່ພຶດຕິກຳການກະທຳມັນບໍ່ໄດ້ເປັນຢ້ຽງຢ່າງໃຫ້ກັບຍາດກັບໂຍມ. ອາດຕະມາຜູ້ເບິ່ງມັນຊິເອົາໃຜມາເປັນຜູ້ສັດທາກວ່າກັນນະ? ໂອ້ ກໍເອົາຄູບາອາຈານເລີຍເນາະ ຕົວຢ່າງທີ່ດີ ດີກວ່າຍອດໃນຄຳສອນເລີຍເນາະ ທຳຕົວດີ ດີກວ່າຂໍພອນໄປເລີຍ. ກໍເອົາຄູບາອາຈານພີ້ແຫຼະ ເປັນແບບເປັນຢ່າງກວ່ານະ ກວ່າຄຳເວົ້າ ຄຳຊີ້ແຈງສະແດງໄຂ. ເພາະຫຍັງ ຮູ້ແລ້ວນີ້ບໍ່ໄດ້ພາຍາດພາໂຍມລົງມືກະທຳນະ. ສະໄໝ 3-4 ປີຄືນຫຼັງເນາະ ອັນນັ້ນຍາທ່ານເພິ່ນພາໄປຖ້ຳ ຖ້ຳອີ່ຫຍັງ ເມືອງລັບແລນະ ເພິ່ນວ່າເມືອງລັບແລ ເມືອງລັບແລເນາະ ຖ້ຳທີ່ລອດຖ້ຳໄປແລ້ວໄປພໍ້ໝູ່ບ້ານນະ. ຍາທ່ານເພິ່ນພາໄປຫຼາຍຄົນເດ້ ປີນັ້ນ 3-4 ປີຄືນຫຼັງເນາະ ໄປເປັນ 10 ກວ່າຄັນພຸ້ນ ໄປນອນພຸ້ນນະ. ກໍມີພະທັງວຽງຈັນ ພະສາຍຂັງນະ ຢ່າງໜ້ອຍມີສາຍເວດມົນກົນຄາຖາຫັ້ນແຫຼະ ເຂົາເຈົ້າຊິມາພ້ອມກັນນະ ສາມສີ່ອົງ ອາດຕະມາຍັງຈື່ຢູ່. ໄປຮອດທ່າເຮືອເນາະ ຮອດທ່າເຊ ຍາທ່ານກໍໄປຮອດພໍດີ ຄູບາອາຈານທາງເຮົາກໍໄປຮອດພໍດີ ທາງເພິ່ນກໍມາຮອດພໍດີ. ບາດນີ້ມັນຫຼາຍ ບາດນີ້ມັນຫຼາຍຄົນເນາະ ພະກໍຫຼາຍ ໂຍມກໍຫຼາຍ ເປັນ 40-50 ບາດນີ້ເຂົາບໍ່ເຄີຍເຫັນ ບໍ່ເຄີຍເຫັນ ເຂົາກໍເລີຍບໍ່ຢາກໃຫ້ໄປ ບໍ່ຢາກໃຫ້ໄປ ກໍໄກ່ເກ່ຍ ໄກ່ເກ່ຍກັບອຳນາດການປົກຄອງ ຕົກລົງກັນເພື່ອຊິໃຫ້ໄປ. ພໍໄປແລ້ວ ເຂົ້າໄປຢູ່ໃນແລ້ວ ແມ່ອອກແມ່ຕົນກໍໄປຫຼາຍແລ້ວເນາະ ພໍອອກມານຳສອງສາມຄົນ ກໍມາຍ້ອງກຽດຕິສັບຂອງຍາທ່ານ ຂອງອາຈານເຂົາເຈົ້ານະ ອາຈານຂ້ານ້ອຍເປັນແນວນັ້ນແນວນີ້ ປະຕິບັດແນວນັ້ນ ປະຕິບັດແນວນີ້ ແຕ່ລາວຫັ້ນລາຍໝາກໄມ້ໄປ ບໍ່ແມ່ນຕັ້ງແຕ່ພີ້ແຫຼະ ລາວຄຸຍນະ ລາວເວົ້າຄຸຍ ລາວເວົ້າຄຸຍຕັ້ງແຕ່ບໍ່ທັນໄດ້ເຂົ້າພີ້ແຫຼະ ລາວລາຍໝາກໄມ້ລາວໄປຫັ້ນ ລາວລຳພະບົດລາວໄປ ເຂົ້າໄປໃນລາວກໍ ລາວເຊົາລາຍແລ້ວກໍລູກນ້ອງລາວລາຍຕໍ່ ລຳພະບົດກຽດຕິສັບອາຈານເພິ່ນຫັ້ນນະ ອາຈານຂ້ານ້ອຍເປັນແນວນັ້ນ ອາຈານຂ້ານ້ອຍເປັນແນວນີ້ ເພິ່ນໄປປະຕິບັດໝ່ອງນັ້ນ ເພິ່ນໄປປະຕິບັດໝ່ອງນີ້ຫັ້ນນະ. ກໍເລີຍມີຍາຍອັນໜຶ່ງ ຈັກຍາຍໃດລະ ແມ່ຂາວໃດລະ ສວນຂຶ້ນໄປວ່າ ບໍ່ ຂ້ອຍບໍ່ສັດທາ ລາວວ່າ ຂ້ອຍບໍ່ສັດທາອາຈານເຈົ້າ ລາວວ່າ ຂ້ອຍສັດທາອາຈານຂ້ອຍ ລາວວ່ານະ ຂ້ອຍເບິ່ງພຶດຕິກຳການກະທຳອາຈານເຈົ້າ ລະຂ້ອຍບໍ່ສັດທາ ລາວວ່ານະ ອາຈານເຈົ້າມີແຕ່ເວົ້າ ບໍ່ເຮັດ ລາວວ່ານະ. ໂອ້ ແມ່ໃຫຍ່ລາວກໍຈັກເວົ້າ ລາວກໍຈັກເວົ້າ ຈັກຄຸຍ ພໍ່ອອກຜູ້ນັ້ນກໍຫຼົບໄປຫັ້ນນະ. ນີ້ລະ ບາງຢ່າງຄຳເວົ້າຄຳຈາ ການສະແດງອອກນີ້ ພະຈະດີບໍ່ແມ່ນຢູ່ທີ່ສີຜ້າຈີວອນນີ້ນະ ຄົນງາມງອນກໍບໍ່ໄດ້ຢູ່ທີ່ຮູບໜ້າຕາເນາະ ພະຈະດີຄົນຈະງາມເດັ່ນສະຫງ່າ ເຫັນດ້ວຍຕາ ນັ້ນກໍຄືການວາງໂຕ ການກະທຳ ການສະແດງອອກນີ້ລະ ເບິ່ງກັນໂຕນີ້ ມັນຈັ່ງບໍ່ເບື່ອກັນໄວ ມັນຈັ່ງບໍ່ເບື່ອໜ່າຍກັນໄວ ມັນຈັ່ງຊິບໍ່ເຊັງກັນໄວເນາະ ບໍ່ເບື່ອກັນໄວເດີ. ເບິ່ງໂຕນີ້ ເບິ່ງຄູບາອາຈານ ຕ້ອງເບິ່ງການກະທຳ ການສະແດງອອກ ເບິ່ງການກະທຳຫັ້ນແຫຼະຫຼາຍໆ ເບິ່ງຄຳເວົ້າຄຳຈາ ບໍ່ເທົ່າໃດດອກ ຄຳເວົ້າຄຳຈາ ເອົາ ອົາການກະທຳເປັນຕົວຢ່າງຊິດີກວ່ານະ. ທັກຂິນະທານ ປຸລະທິມະທິດນະ ທັກຂິນະທິດນີ້ເນາະ ທິດເບື້ອງຂວາໄດ້ແກ່ຄູບາອາຈານ ຜູ້ສອນສັ່ງໃຫ້ມອງເຫັນຄຸນ ໃຫ້ມອງເຫັນເພິ່ນນະ. ປັດຊິມະທິດເນາະ ຕໍ່ມາຄືທິດເບື້ອງຫຼັງ ໄດ້ແກ່ບຸດ ພັນລະຍາ ສາມີ. ທິດເບື້ອງຫຼັງໄດ້ແກ່ບຸດ ພັນລະຍາ ສາມີ. ບຸດ ພັນລະຍາ ສາມີນີ້ ເຮົາຊິຕົກລະກຳລຳບາກສ່ຳໃດ ຊິເຈັບໄຂ້ໄດ້ປ່ວຍສ່ຳໃດ ຊິເກີດຄວາມທຸກຍາກລຳບາກທາງຈິດສ່ຳໃດ ສ່ຳໃດກໍໄດ້ ມີບັນຫາອຸປະສັກສ່ຳໃດ ຜູ້ທີ່ຢູ່ພາຍຫຼັງ ຜູ້ທີ່ບໍ່ຖິ້ມບໍ່ປະ ອະລີອະລໍນີ້ກໍຄືບຸດ ຄືບຸດ ພັນລະຍາ ສາມີນະ ຄືຜົວຄືເມຍ ວ່າງ່າຍໆຊະ. ໂດຍສະເພາະເຈັບໄຂ້ໄດ້ປ່ວຍນີ້ ຄົນທັງຫຼາຍຍັງຊິບໍ່ເບິ່ງເຮົາທໍ່ຜົວເມຍກໍດີ ຄັນຜົວກໍເປັນເມຍນະ ຄັນເມຍກໍເປັນຜົວ ທີ່ຈະເບິ່ງ ທີ່ຈະແຍງ ຫຼືວ່າລູກເຕົ້າຈັ່ງຊີ້ນະ ຊິບໍ່ຖິ້ມບໍ່ປະ. ບາງຄົນນີ້ ໂອ້ຍ ອາດຕະມາຍັງເຫຼືອໃຈເດ້ ເຫຼືອໃຈນຳແມ່ອອກຫັ້ນນະ ໂອ້ຍ ຊັ້ນບໍ່ໄປຫາເອົາໃໝ່ໂລດວ່າ. ບາງເທື່ອຜົວລາວຫັ້ນນະ ຜົວລາວໄປມີເມຍນ້ອຍນະ ຢູ່ໄດ້ປະມານ 2 ປີ ຫຼື ປີໜຶ່ງ ກໍຊິແມ່ນເມຍນ້ອຍຮ້າຍຕົວະເນາະ ກັບມາຫາເມຍໃຫຍ່ ມາເຮັດສວນມັນ ມາເຮັດເຂົ້າ ປູກເຂົ້າປູກນ້ຳ ຢູ່ນຳຄອບນຳຄົວຄືເກົ່າ. ແມ່ໃຫຍ່ນີ້ລາວກໍໃຈດີເວີຍ ໃຈກວ້າງດັ່ງມະຫາສະໝຸດອີ່ຫຼີວ່າ. ກັບມາຫາລູກເຕົ້າລູກເມຍ ກໍຍັງເປັນທີ່ເພິ່ງໄດ້ຄືເກົ່ານະ ແຕ່ກໍຍັງດີ ລາວສຳນຶກໄດ້ເນາະ ລາວກັບຈິດກັບໃຈໄດ້ ກັບມາຢູ່ນຳຄອບຄົວເຮືອນຊານ ໃຫ້ອະໄພໄດ້ຫັ້ນນະ ໃຫ້ອະໄພຜົວໄດ້ ໃຫ້ອະໄພພໍ່ໄດ້ ພໍ່ແມ່ໄດ້ ກໍຍັງດີຫັ້ນນະ. ນີ້ມັນບົ່ງບອກເຖິງວ່າ ປັດຊິມະທິດນີ້ນະ ທິດເບື້ອງຫຼັງນີ້ ບໍ່ມີຜູ້ໃດຊິ ພາຍຫຼັງນີ້ຊິເບິ່ງເຮົາດີກວ່າພໍ່ ດີກວ່າຜົວກວ່າເມຍ ດີກວ່າລູກກວ່າເຕົ້ານະ. ບຸກຄົນທັງຫຼາຍນີ້ຊິດີສ່ຳໃດ ກໍຍັງບໍ່ດີທໍ່ຜົວກໍດີ ເມຍກໍດີ ຫຼືວ່າບຸດລູກເຕົ້າກໍດີຫັ້ນນະ. ນີ້ຈັ່ງວ່າເຮົາໃຫ້ເບິ່ງ ຕື່ນມາແລ້ວໃຫ້ເບິ່ງໂຕນີ້ເນາະ ເບິ່ງລູກເບິ່ງຜົວ ເບິ່ງບຸດ ພັນລະຍາ ສາມີນີ້ ວ່າໄດ້ເປັນຈັ່ງໃດແລ້ວ ໄດ້ຢູ່ໄດ້ກິນສ່ຳໃດແລ້ວ ໄດ້ເບິ່ງໄດ້ແຍງສ່ຳໃດແລ້ວ ອີ່ຫຍັງສ່ຳໃດແລ້ວ ເຮັດຫຍັງສ່ຳໃດແລ້ວຫັ້ນນະ ໃຫ້ບູຊາໂຕນີ້ນະ. ຕໍ່ມາກໍອຸດຕະລະທິດ ອຸດຕະລະທິດຄືທິດເບື້ອງຊ້າຍ ໄດ້ແກ່ມິດສະຫາຍ. ມິດນີ້ກໍສຳຄັນເນາະ ຄັນເປັນມິດດີ ບໍ່ແມ່ນມິດທຽມເດ້ ເຮັດໃຫ້ລ່ຳລວຍກໍໄດ້ ມິດສະຫາຍນີ້ ເຮັດໃຫ້ທຸກຍາກກໍໄດ້ ເຮັດໃຫ້ໄດ້ບຸນກໍໄດ້ ເຮັດໃຫ້ບໍ່ໄດ້ບຸນກໍໄດ້ ຢູ່ທີ່ເຮົານີ້ຊິຄົບມິດແນວໃດ. ຖ້າເຮົາຄົບມິດດີ ຄົບໝູ່ຄູ່ນີ້ແຫຼະ ເພື່ອນມິດສະຫາຍນີ້ນະ ບຸກຄົນທີ່ຢູ່ລອບຂ້າງເຮົານີ້ ພົບໝູ່ຄູ່ທີ່ດີ ພາໄປຄ້າໄປຂາຍ. ແຕ່ວ່າບຸກຄົນທີ່ຮັ່ງມີ ບາງເທື່ອກໍ ໂອ້ ເປັນຫຍັງຄືເຈົ້າຄືຮັ່ງມີ? ເຮົາກໍຍັງໄດ້ເວົ້າວ່າ ໂອ້ ມັນພໍ້ໝູ່ດີ ມັນພໍ້ອັນສາຂາດີ ມັນພໍ້ອັນໝູ່ຄູ່ ພໍ້ເພື່ອນມິດສະຫາຍທີ່ດີ ເປັນສຳມາທິດຖິ ພາໄປຄ້າໄປຂາຍດີ. ນີ້ມິດຕະຍາດນີ້ກໍດີໄປຢ່າງໜຶ່ງຢູ່ເດ້ ແຕ່ວ່າຫາເອົາ ຫາມັນດີໆແດ່ຈັກໜ່ອຍນະ. ມິດໃນການຄ້າຂາຍເນາະ ຄັນມິດໃນການສ້າງນ້ຳກະທຳບຸນ ເຮົາກໍຊິເຫັນທັງເຟສທັງລາຍເຂົາເຈົ້າສັນເສີນກັນ ໂອ້ຍ ເປັນຍ້ອນເອື້ອຍອັນນີ້ ຄັນບໍ່ໄດ້ເອື້ອຍອັນນີ້ພາໄປສ້າງນ້ຳກະທຳບຸນ ຂ້ອຍກໍຄືຊິບໍ່ຈັກໄປເຮັດໄປທຳຫັ້ນນະ. ມັນກໍຍັງຍ້ອງກັນຢູ່ເດ້ ມັນກໍຍັງຍ້ອງກັນຢູ່. ຈັ່ງວ່າມິດນີ້ພາໄປສ້າງນ້ຳກະທຳບຸນ ພາໄປເຮັດໃນສິ່ງທີ່ດີທີ່ງາມກໍໄດ້ເນາະ. ບາງຄົນນີ້ ໂອ້ ຢາກໄປຈຳສິນ ບໍ່ຈັກຊິເຮັດ ບໍ່ຈັກຊິທຳ ກໍອາໄສມິດ ອາໄສກັນລະຍານະມິດນີ້ນະ ອາໄສໝູ່ ອາໄສຄະນະ ພາໄປເຮັດ. ບາງຄົນບໍ່ໄດ້ຈັກເດ້ ວັດໂຊກໄຊນີ້ ວັດປ່າໄຊມຸງຄຸນນີ້ບໍ່ຈັກ ແຕ່ຮູ້ຈັກຍ້ອນໝູ່ ຍ້ອນຄູ່ ຍ້ອນ ຍາດມິດສະຫາຍ ຍ້ອນການຄົບມິດທີ່ດີ ກໍຮູ້ສະຖານທີ່ໝ່ອງນີ້ ຮູ້ສະຖານທີ່ໝ່ອງອື່ນ ຮູ້ສະຖານທີ່ທີ່ໝ່ອງສ້າງນ້ຳກະທຳບຸນ ພໍໄປແລ້ວກໍຢາກໄປອີກ ພໍເຮັດແລ້ວກໍຢາກເຮັດອີກຫັ້ນນະ. ນີ້ການຄົບມິດທີ່ດີມັນກໍດີຢູ່ນະ ບໍ່ແມ່ນບໍ່ດີເດ້ ດີຢູ່ນະ. ອຸດຕະລາທິດ ໃຫ້ເບິ່ງມິດສະຫາຍ ຄັນບູຊາກໍບູຊາມິດນີ້ນະ ຕື່ນຂຶ້ນມາກໍເບິ່ງ ມິດສະຫາຍເຮົາເປັນແນວໃດ ຢູ່ດີມີສຸກບໍ່ ເປັນແນວໃດແນວໃດກໍເບິ່ງນະ. ສຸດທ້າຍ ອັນຕໍ່ມາຄືເຫທິມະທິດນີ້ ທິດເບື້ອງລຸ່ມ ໄດ້ແກ່ບ່າວໄພຮ່ຄົນທຳງານ ຄົນຮັບໃຊ້ເຮົານີ້ນະ ບາງເທື່ອດ້ອຍຄ່າເດ້ ດ້ອຍຄ່າ ດ້ອຍຄ່າຫຍັງ? ໂອ້ ເປັນຄົນຮັບໃຊ້ເຮົາ ບໍ່ໄດ້ສູງສັກ ບໍ່ໄດ້ໜ້າເກງຂາມ ບໍ່ໄດ້ໜ້າຢ້ານໜ້າກົວ ເພາະມັນເປັນຄົນໃຊ້ເຮົາ ເພາະມັນເປັນຂີ້ຂ້າເຮົາ ກໍບໍ່ຄ່ອຍຊິສົນໃຈ ບໍ່ຄ່ອຍຊິໃຫ້ການດູແລເບິ່ງແຍງເທົ່າທີ່ຄວນ. ອັນນີ້ບໍ່ຖືກບໍ່ໄດ້ເດ້ ໂຕນີ້ກໍໄດ້. ບາງເທື່ອເຂົາອາດຊິເປັນຄົນໃຊ້ເຮົາໃນປັດຈຸບັນນີ້ ແຕ່ອະນາຄົດຕໍ່ໄປ ເຂົາອາດຊິຮັ່ງມີກວ່າເຮົາກໍມີນະ ບໍ່ແນ່ບໍ່ນອນເດ້ໂຕນີ້. ບາງເທື່ອຄົນທີ່ຮັ່ງມີເປັນດີສະເໝີເຮົາ ອາດຊິອາໄສໃຜເພິ່ງບໍ່ໄດ້ກໍມີ. ບຸກຄົນທີ່ເປັນຄົນໃຊ້ເຮົາ ບຸກຄົນທີ່ເປັນຂ້າທາດບໍລິວານເຮົາ ບຸກຄົນຜູ້ນີ້ອາດຊິໃຫ້ເຮົາໄດ້ເພິ່ງພາອາໄສຫຼາຍກວ່າບຸກຄົນອື່ນ ບາງເທື່ອອາດຊິຫຼາຍກວ່າລູກເຕົ້າ ອາດຊິຫຼາຍກວ່າຄອບຄົວເຮືອນຊານເຮົາກໍມີ ບາງເທື່ອເດ້ ບຸກຄົນທີ່ມັນມີຄວາມກະຕັນຍູ ຖ້າເຮົາເຮັດດີທຳດີນຳຫັ້ນນະ. ຊ້ຳໄປກວ່ານັ້ນ ບາງເທື່ອນີ້ ເຂົາເປັນຄົນໃຊ້ເຮົາໃນປັດຈຸບັນນີ້ ອັນນີ້ເຫັນມາແລ້ວເນາະ ແມ່ໃຫຍ່ ໃນເຊບັ້ງຫຽງ ອາດຕະມາຢູ່ທີ່ເຂດເຊບັ້ງຫຽງ ເຫັນມາແຕ່ຄາວ ອັນ 10 ປີຄືນຫຼັງ ກໍໄປເປັນລູກນ້ອງເຂົາເຈົ້າ ໄປເຮັດໄປທຳ ຫົວໜ້າພາເຮັດຫຍັງໃຊ້ຫຍັງກໍເຮັດໄປ ຮັບຜິດຊອບໄປ. ແຕ່ປັດຈຸບັນນີ້ ບຸກຄົນທີ່ເປັນຫົວໜ້ານີ້ ເປັນຄົນທຸກແລ້ວ ເປັນຄົນບໍ່ມີແລ້ວ. ເພາະຫຍັງ? ເພາະປະໝາດນະ ເພາະປະໝາດນະ. ບຸກຄົນທີ່ເປັນລູກນ້ອງ ຂັບລົດຂັບລາງ ແປງລົດແປງລາງໃຫ້ນີ້ ກາຍເປັນບຸກຄົນທີ່ໄດ້ດີມີສຸກເດ້ ມີປະກອບສຳມາອາຊີບ ມີທຸລະກິດທຸລະການໃນການເຮັດການທຳ. ຫຼາຍຄູ່ຫຼາຍຄົນທີ່ເປັນລູກນ້ອງ ແຕ່ຄາວບໍ່ທັນມີ ໄປເປັນລູກນ້ອງເຮັດໃຊ້ ໃຫ້ໃຊ້ໃຫ້ສອຍ ໄປເຮັດນັ້ນເຮັດນີ້ ແຕ່ວັນເວລາຜ່ານໄປ ປັດຈຸບັນນີ້ ຈາກທີ່ເປັນຫົວໜ້ານີ້ ກາຍມາເປັນບຸກຄົນທຳມະດາ ແທບຊິວ່າໄດ້ເພິ່ງລູກນ້ອງຊະ ໃຊ້ຄຳວ່າໄດ້ເພິ່ງລູກນ້ອງ ໄດ້ເພິ່ງລູກນ້ອງ. ນີ້ມັນບໍ່ແນ່ບໍ່ນອນເນາະ ບາງເທື່ອຄົນປະໝາດເນາະ ປະໝາດຊົ່ວຍົວະຈິດໃຫ້ຄິດຫານ ກ້າທຳການຊົ່ວຫຍາບເປັນບາບໜານີ້ ປະໝາດເງິນ ໃຊ້ເງິນເກີນອັດຕານີ້ ບາງເທື່ອຄົນມີຢູ່ ໃຊ້ເງິນເກີນອັດຕາ ປະໝາດພາຍ່ອຍຍັບອັບປະມານເນາະ ປະໝາດບຸນໜ່ວງຈິດໃຫ້ຄິດໜ່າຍ ເລີກຂົນຂວາຍໃນກຳດີມີແກ່ນສານ ບໍ່ປະໝາດເຫັນດີໜູນສັນດານໃຫ້ອາດຫານ ກ້າທຳແຕ່ກຳດີ. ບໍ່ປະໝາດຄືມີສະຕິພ້ອມ ຄ່ອຍນອບນ້ອມພຸດທະຄຸນບໍ່ສູນພັນ ທຳອັນໃດບໍ່ດີຫຼີກໜີພັນ ທຳດີນັ້ນຍຶດແໜ້ນບໍ່ແຄນຄອນ. ເສດຖີຜູ້ນີ້ລາວປະໝາດແຫຼະ ປະໝາດເງິນ ໃຊ້ເງິນເກີນອັດຕາ ກໍເລີຍທຸກຍາກລຳບາກນີ້ ກໍເລີຍທຸກຍາກລຳບາກ. ນີ້ມັນບໍ່ແນ່ບໍ່ນອນເນາະ ບາງເທື່ອເຂົາເປັນຂ້າທາດບໍລິວານ ເປັນຄົນໃຊ້ເຮົາຢູ່ ແຕ່ວ່າວັນເວລາຜ່ານໄປ ເຂົາອາດຊິເປັນນາຍເຮົາກໍມີນະ ບໍ່ແນ່ບໍ່ນອນ. ພະຍາຍາມເຮັດດີທຳດີ ເວົ້າດີ ຄິດດີ ທຳດີ ມີອັດທະຍາໄສທີ່ດີຕໍ່ລູກນ້ອງ ຕໍ່ຄົນໃຊ້ ຕໍ່ຄົນທັງຫຼາຍ. ປະການສຸດທ້າຍຄື ອຸປະລິມະທິດ ທິດເບື້ອງເທິງນີ້ນະ ໄດ້ແກ່ສະມະນະຊີພາມເດ້ ໄດ້ແກ່ສະມະນະຊີພາມ ຄືຜູ້ມີສິນ ຜູ້ມີສິນມີທຳ ບໍ່ສະເພາະແຕ່ພະເຈົ້າພະສົງດອກເນາະ ຜູ້ມີສິນມີທຳ ກໍຄວນເຄົາລົບ ກໍຄວນຢຳເກງ ໂດຍສະເພາະພະເຈົ້າພະສົງເຮົາ ຄູບາອາຈານຜູ້ເພິ່ນມີສິນມີທຳ. ຄົນທັງຫຼາຍອາດຊິຄິດວ່າ ໂອ້ຍ ພະເຈົ້າພະສົງຄູ່ມື້ນີ້ ມີແຕ່ພະຊົ່ວໆ ມີແຕ່ພະບໍ່ດີ ສາສະໜາເຮົາຄືຊິເບິດໄປແລ້ວ ບໍ່ດີລະ ບໍ່ມີລະ ບໍ່ມີຄຸນຫຍັງແລ້ວ. ຢ່າໄປຄິດຈັ່ງຊັ້ນເນາະ. ສະຖາບັນໜຶ່ງ ສະຖາບັນໜຶ່ງ ຕ້ອງມີຜູ້ບໍ່ດີຜູ້ໜຶ່ງເນາະ. ສະຖາບັນຕຳຫຼວດ ເອົາ ຍົກຕົວຢ່າງມາ ຊິບໍ່ເຂົ້າຄຸກ ບໍ່ຕິດຄຸກດອກເນາະ ຢ່າໃສ່ໂທດກັນເດ້ເນາະ. ຕຳຫຼວດກໍບໍ່ໝາຍຄວາມວ່າຊິດີເບິດຄູ່ຄົນແມ່ນບໍ່ລະ? ມັນຕ້ອງມີຜູ້ໜຶ່ງບໍ່ດີນະ. ຊິໄປຍົກເລີກຕຳຫຼວດກໍເປັນບໍ່ ແມ່ໃຫຍ່? ມັນກໍບໍ່ໄດ້ເດ້ເນາະ. ສົມມຸດວ່າຕຳຫຼວດບໍ່ດີຜູ້ໜຶ່ງນີ້ນະ ຕຳຫຼວດນີ້ບໍ່ດີ ຍົກເລີກ ບໍ່ໃຫ້ມີໃນປະເທດລາວນີ້ ໄດ້ຢູ່ບໍ່ແມ່ໃຫຍ່? ບໍ່ໄດ້ເດ້ເນາະ. ໂຈນມັນກໍເຫີມເກີມແລ້ວເນາະ ມັນກໍໄດ້ໃຈແລ້ວເນາະ ເພາະບໍ່ມີຕຳຫຼວດເດ້. ຕຳຫຼວດດີກໍຍົກເລີກໄປແລ້ວ ໂຈນກໍເຕັມບ້ານເຕັມເມືອງແລ້ວ ຢາກເຮັດຊົ່ວກໍຊິເຮັດແຫຼະ ຢາກເຮັດຜິດກົດໝາຍ ຢາກເຮັດບໍ່ດີບໍ່ງາມກໍຊິຢ້ານຜູ້ໃດເນາະ ບໍ່ໄດ້ມີຕຳຫຼວດມາຈັບນະ. ເພາະຫຍັງ? ເພາະຍົກເລີກໄປແລ້ວ ເພາະບໍ່ມີຕຳຫຼວດແລ້ວ. ທະຫານບໍ່ດີເດ້ບັດນີ້ ທະຫານບໍ່ດີກໍມີເນາະ. ທະຫານທີ່ຄໍຣັບຊັນ ທະຫານທີ່ກອບໂກຍສໍ້ລາດບັງຫຼວງກໍມີຫັ້ນນະ ແຕ່ທະຫານທີ່ດີກໍມີຫັ້ນນະ. ຖ້າສົມມຸດເຮົາໄປຍົກເລີກທະຫານ ສະຖາບັນທະຫານ ບໍ່ໃຫ້ມີໃນປະເທດລາວນີ້ ໂອ້ ສັດຕູເນາະ ຢູ່ທາງນັ້ນທາງນີ້ ຢູ່ທາງຕະຫຼອດ ຢູ່ທາງເບິດສີ່ທິດນີ້ແຫຼະເນາະ ເຂົາກໍໂຈມຕີແຫຼະເນາະ ເຂົາກໍມາຍຶດປະເທດຊາດບ້ານເມືອງແຫຼະ. ເຖິງແມ່ນຊິມີທະຫານບໍ່ດີຜູ້ໜຶ່ງ ຊິໄປຍົກເລີກເບິດກໍບໍ່ໄດ້ເນາະ ຜູ້ດີກໍຍັງມີຢູ່ນະ. ແພດພະຍາບານຄືກັນເນາະ ຜູ້ທີ່ບໍ່ດີກໍມີ ແມ່ໃຫຍ່ກໍຊິຮູ້ດີ ໄປໂຮງພະຍາບານຫັ້ນນະ ໂອ້ຍ ແພດຜູ້ນີ້ກໍໄດ້ ຢາກໄດ້ແຕ່ເງິນ ຢາກໄດ້ແຕ່ເງິນນະ. ເຮົາເຈັບໄຂ້ໄດ້ປ່ວຍ ກະດຽກກະດໍກໍບໍ່ເບິ່ງບໍ່ແຍງ ໄດ້ຍິນເພິ່ນຈົ່ມກັນ. ແຕ່ຜູ້ທີ່ດີກໍມີເດ້ ຖ້າສົມມຸດບໍ່ມີແພດມີໝໍເດ້ ເຈັບໄຂ້ໄດ້ປ່ວຍ ໃຜຊິເບິ່ງຊິແຍງນະ? ໃຜຊິຮັກດູແລຮັກສານະ? ເຮົາເອງຊິເຮັດເປັນຊະບໍນະ? ຊິປາດໄສ້ຕິ່ງເປັນບໍ່? ປາດມ້າມປາດຕັບເປັນບໍ່ນະ? ເຈັບທ້ອງຊິຮູ້ຈັກວ່າເປັນອີ່ຫຍັງຫັ້ນນະ? ບໍ່ຮູ້ເດ້. ເຈັບໃນທ້ອງ ໂອ້ຍ ເຈົ້ານີ້ສົງໄສເປັນອັນນັ້ນເດີ. ບາງເທື່ອເຈັບແຂນ ເພິ່ນຊິວ່າ ໂອ້ ເຈົ້າເຈັບໄສ້ຕິ່ງ ເພິ່ນຊິວ່າບໍ່ໄດ້ເດ້ເນາະ. ບໍ່ຮູ້ຈັກເດ້ ບໍ່ໄດ້ຮຽນການແພດມານະ. ບາງເທື່ອເຈັບໃນຫົວ ເຈັບຫົວແຮງ ໂອ້ ເຈົ້ານີ້ເປັນໂລກອັນນັ້ນເດ້ ໂລກກະເພາະເດ້ ຈັ່ງຊີ້ ຫ້ວຍ ມັນກໍບໍ່ເຂົ້າກັນເດ້ເນາະ. ເປັນຈັ່ງຊັ້ນ ມັນຕ້ອງອາໄສແພດ ອາໄສໝໍ. ເຖິງຊິມີຜູ້ບໍ່ດີ ແຕ່ມັນກໍມີໜ້ອຍເນາະ ກໍຍັງມີຜູ້ດີຫຼາຍຢູ່. ສັນໃດຄືກັນ ພຸດທະສາສະໜາຂອງເຮົາ ພະທີ່ຍັງດີນີ້ມັນຫຼາຍຢູ່ ແມ່ນບໍ່? ພະທີ່ບໍ່ດີນີ້ມີໜຶ່ງອົງສອງອົງ ບໍ່ເຫັນບໍ່? ທາງປະເທດໄທເຂົາເຈົ້າໂຈມຕີກັນ ຍົກເລີກ ບໍ່ໃຫ້ມີອັນນັ້ນ ບໍ່ໃຫ້ມີອັນນີ້ ຕ້ອງໃຫ້ມີອັນນັ້ນກໍບໍ່ຕ້ອງໃຫ້ມີ ອັນນີ້ກໍບໍ່ຕ້ອງໃຫ້ມີ ຄູບາອາຈານ ພະເຈົ້າພະສົງບໍ່ຕ້ອງມີ ອັນນັ້ນອັນນີ້ກໍບໍ່ຕ້ອງມີ ເງິນເດືອນພະກໍຍົກເລີກ ມີຫຍັງກໍຍົກເລີກ. ອັນນີ້ມັນດ່ວນໂພດເນາະ ບາງເທື່ອເພິ່ນກໍມີແນວຈຳເປັນຕ້ອງໃຊ້ຕ້ອງສອຍອີ່ຫຍັງໃນທາງພຸ້ນ ມັນກໍເປັນ ເພິ່ນເຮັດມາດີແລ້ວເນາະ ພຽງແຕ່ວ່າບໍ່ດີນຳຄົນສອງຄົນນະ. ນີ້ຄືກັນ ພະເຈົ້າພະສົງທີ່ມາບວດໃນບໍວອນພຸດທະສາສະໜາ ພະເຈົ້າພະສົງທີ່ຕັ້ງໃຈບວດເພື່ອສິນເພື່ອທຳ ເພື່ອຝຶກຫັດຂັດເກົາຕົນເອງນີ້ ມີຫຼາຍຢູ່ນະ. ບຸກຄົນທີ່ບວດ ບໍ່ຕັ້ງຈິດຕັ້ງໃຈນີ້ ມີບໍ່ກີ່ອົງດອກ ຊິເຮັດຜິດຮີດຜິດຄອງ ຜິດສິນຜິດທຳນີ້ ບວດລັກ ບວດລອງ ບວດຄອງປະເພນີ ບວດໜີສົງສານນີ້ ບວດຜານເຂົ້າສຸກ ບວດສະໜຸກຕາມເພື່ອນນີ້ ບວດເປື້ອນສາສະໜາ ບວດຫາຂອງຫຼິ້ນນີ້ ມີບໍ່ກີ່ອົງດອກແມ່ໃຫຍ່. ແຕ່ບວດເພື່ອຈະສຶກສາເລົ່າຮຽນ ບວດເພື່ອຈະປະພຶດປະຕິບັດນີ້ ຍັງມີຫຼາຍຢູ່. ນີ້ສະເພາະເຮົາມີຫຼາຍຢູ່ ກະເຮັດຈັ່ງໃດ? ກໍຢ່າໄປຕ່ຳຕ້ອຍນ້ອຍໃຈເດີ ພຸດທະສາສະໜາ ຄູບາອາຈານຍັງມີຄຸນຢູ່ ຍັງໃຫ້ຜົນຢູ່ ເຮັດດີກໍຍັງຊິໄດ້ດີຢູ່ ເຮັດຊົ່ວກໍຍັງຊິໄດ້ຊົ່ວຢູ່ຫັ້ນນະ. ໃຫ້ເຮົານີ້ຈິດໃຈໜັກແໜ້ນໄວ້ ໃຫ້ໄດ້ບຳເພັນສິນ ບຳເພັນທຳ ບຳເພັນທານ ສ້າງບາລະມີໃຫ້ມັນໄດ້ຫຼາຍໆ ນີ້ນະ ອະນຸໂມທະນານຳຫຼາຍໆເດີ ຜູ້ມາທອດກະຖິນ ມາປັກກະຖິນກະດີ ຍາດໂຍມບໍລິວານທັງຫຼາຍທັງປວງກະດີນະ ໃຫ້ເຮົາໄດ້ເປັນຜູ້ມີຈິດໃຈໜັກແໜ້ນ ໃຫ້ເອົາພະລັດຕະນະໄຕ ຄືພະພຸດ ພະທຳ ພະສົງເປັນສະລະນະອັນສູງສຸດນະ ບໍ່ມີສິ່ງໜຶ່ງປະການໃດເນາະ. ສຸດທ້າຍມາກະຂໍອ້າງອີງເອົາຄຸນພະສີລັດຕະນະໄຕ ຄືຄຸນພະພຸດ ຄຸນພະທຳ ພະສົງ ຄຸນງາມຄວາມດີທີ່ພໍ່ແມ່ຄູບາອາຈານໄດ້ເຮັດໄດ້ທຳດີແລ້ວ ຍາດໂຍມໄດ້ເຮັດໄດ້ທຳດີແລ້ວ ເກື້ອໜູນສົ່ງເສີມໃຫ້ເຮົາເຫຼົ່າທ່ານທັງຫຼາຍ ຈົ່ງມີແຕ່ຄວາມສຸກຄວາມຈະເລີນ ປາສະຈາກທຸກໂສກໂລກໄພ ສຸກກາຍສຸກໃຈ. ຫາກແມ່ນວ່ານຶກເຖິງສິ່ງໜຶ່ງປະການໃດທີ່ບໍ່ເໜືອວິໄສແຫ່ງຄວາມຄິດ ຄວາມປາດຖະໜາແລ້ວ ຂໍຄວາມຄິດນັ້ນ ຄວາມປາດຖະໜານັ້ນ ຈົ່ງສຳເລັດ ຈົ່ງສຳເລັດໃນທີ່ທຸກສະຖານໃນການທຸກເມື່ອ. ບຸນຮັກສາ ທຳມະຮັກສາ ວາສະໜາດີ ລູກຫຼານກະຕັນຍູກະຕະເວທີ ມີໂອກາດປະພຶດສິນ ປະພຶດທຳ ນຳຕົນຂອງຕົນໃຫ້ພົ້ນຈາກຄວາມທຸກ ເຖິງສັນຕິສຸກ ກ່າວຄືມັກຜົນພະນິບພານ ຈົ່ງດ້ວຍກັນທຸກທ່ານທຸກຄົນເທີດ.